ምን አስመረ ለመርከዙ ተለፍዝዮን ኤረትርያ ሰላመትነ ዲብ እንቀድም፣ እግለ ሰዓት ዱሉይ ለሀላ አክባር እንደ ጸባጥነ ማጻምኩም ህሌና። ከሰልፍ አርእስ አክባር። እት ምዴርየት በሪክ ጌማም ሽቅል ሰነት 2017 ገብአ። መቅደረት ሸባባት አቅሊም ጋሽ በርካ በምህነት ወአካዳሚት እግል ጠወሮት ልትቀደም ለሀላ። እት ምዴርየት አረዛ ከርበት ለዐለት ጽርግያ ሰኔት። እቅትሳድ አፍሪካ ሰነት 2017 ብ2.6 ሚእታይት ዐቦት አርአ። ቅወት በሐር ሩስያ ሳብት መዐስከር ሱርያ እግል ለሀሌ ላቱ። ዕላቀት ቻይና፣ አፍጋኒስታን ወፓኪስታን ደቅብ። ተፋሲል አክባር እግል ንትዐዴ። እት አቅሊም ምግብ ምዴርየት በሪክ እት ሰነት 2017 መዓል እግለ ልዋል ለትኤተነ በርናምጃት እብ ዛይደት መሻረከት ሸዐብ ክምሰል ሰርገላት ዮም 25 ዲሰምበር እት ጸዕደ ክርስትያን እት ለገአ አምሐበሮት ሸዐብ ወእዳረት ቀየማ። ሙዲረት ለሙዲርየት ሰይደ ልኡል አስራት እግለ ዝያድ 1500 ስካን እተ ቀደመቱ ተቅሪር፣ ተዕዲል አራዲ ክምሰልሁመ ሕርያን ወመስኡሊን ወመመቅረሐት እዳረት ደዋይሕ እብ መሻረከት ሸዐብ ብዝሕት ክምሰል ሰርገላ፣ ባልዒን አንበጣ እግል አብደዮት ዝያድ 10,000 ሐረስቶት ለአሸረከው እቱ፣ እግል 19 አምዕል ለአተላሌት ፊራሮ ረሽረሾት ደዋ ክም ጋም፣ ክምሰልሁመ አስንዮት ገበይ ረድምየት ሸትል ወነዳፈት ድዋር ለገንሕ ፊራሮ ክምሰል ሰርገላ ወደሐት። ምና ለትሸተላ ዝያድ 280,000 ሸትል ቀላሚጦስ ለ85 ሚእታይት ምኑ እት ሰኔት ሓለት ክምሰል ሀላ ለሐበረት ሰይደ ልኡል፣ ምስል ጸዕደ ክርስትያን እስክ ጻዕ ዘጋም ለህሌ ጽርግያ ድማነ ወድገለበ ጨይ እግል ልሸተል በርናምጅ ምን መዓላም ክም ኢሰርገላ፣ እት ቀድየት ተዕዲል አራዲ ምነ ቀርባ 196 ሸክወት ወመክሐዳም 94 ሚእታይት በቀራር ሙዲርየት ክምሰል ትከለሰ ወ6 ሚእታይት ህዬ አስክ አቅሊም ክምሰል ሐልፈ ሸርሐት። እት ደንጎበ አከዶት ደሪበት ንዋይ ወዘሪ ሰርገሎት ነዳፈት ድዋር ክምሰልሁመ እት ክል መጃል ለልትኤተን በርናምጅ እት መዓል እግል አውዐሎት ኤታን ሰነት 2018 ክምሰልቱ ወደሐት። እት 16 እዳራት ደዋይሕ ምዴርየት ሐጋት ዓፍየት ንዋይ እግል አድመኖት ወእተይ እግል አበርከቶት ምን 21 እስክ 23 ዲሰምበር ለአሰርገለ በርናምጅ ፍድኢት ሐድ 100,000 ረአስ ምን ንዋይ ክምሰል ትፈደአ ትወደሐ። ምን መክተብ ውዛረት ሐርስ እተ ምዴርየት አሰይድ መሐመድ ዐብደላ እግል ኤሪና እት ለሀበየ ሐብሬ፣ ለፍድኢት ክፈል ናይላ እት ክል ሖል ለትገብእ ፊራሮ ክምሰልተ ሸርሕ፣ እት 19 መርከዝ ለትፈረረው 32 ሜምረት ዐቅቢት ንዋይ ቦም ክምሰል ተሀየባመ ሸርሐ። ለናይ ፍድኢት ከደማት እግል ኩሉ ንዋይ ለከምክም ክምሰል ዐለት እንደ ሸርሐ ህዬ፣ ሐረስቶት ዓፍየት ንዋዮም እግል አድመኖት ምስል እተ ምዴርየት ለልትረከቦ ሰብ ምህነት ትሉሉይ ህድግ እግል ሊደው ወለትትሀየቦም ጎማት እት መዓል እግል ለአውዕሎ ትላካ። ንዋዮም ፍድኢት ለረክባ ስካን እተ ሀበው ረአይ፣ እት ክል ሖል እብ ርትብት ገበይ ለትገብእ ፍድኢት እት ዓፍየት ንዋዮም ወእተዮም ዶር ዐቢ ክምሰልቡ ሸርሖ፣ ሐረስቶት ለመናፍዕ እንደ ፈሀመው ንዋዮም እት ወክዱ እግል ልፈድኦ ትፋነው። እብሊ እት ሙዲርየት ሐጋት ገብእ ለአስመነ ፊራሮ ዝያድ 75,000 ረአስ ምን አጣል ወአባጌዕ፣ ዝያድ 16,000 ረአስ ምን ሐ ወአብዕረት፣ ሐድ 4,000 ረአስ ምን እንሰ ክምሰልሁመ ሐድ 4,000 ረአስ ምን አዱግ ወአብቁል ከደማት ፍድኢት ክምሰል ረክበ መክተብ ሐርስ ናይላ ሙዲርየት ለአፍህም። እት አቅሊም ጋሽ በርከ መቅደረት ሸባባት እት አካዳምየት ወምህነት እንደ ትጠወራ ፈርያቶም እግል ዐበዮት ሰነት 2018 ዝያድ እግል ልትከደም እሉ ክምሰልቱ ሸርሐ። ፈሬዕ ማሕበር ወጠን ሸባባት ወደረሰ ኤረትርያ እት አቅሊም ጋሽ በርከ ሰነት 2017 እንደ ሰርገላ እት በርናምጅ ሰነት 2018 ተወደ ህድግ ለልትሀየብ ተእሂል ምህናት ብዝሔሁ ወደረጀቱ እግል ዐበዮት ክምሰልሁመ ተእሂል ለነስአው ሰደይት ማል ወአላት እግል ልግበእ እሎም ምስለ ከስሶም አጅህዘት ልሸቄ ክምሰል ህላ ወደሐው። ምህነት በቃዓት ሸባባት እግል ጠወሮት ወእበ ረክበው ምህናት በክት ሽቁል እግል ልትከለቅ እሎም ምን ሰነት 2016 ጅህድ ገብእ ክምሰል ጸንሐ ለሐበረ መስኡል ቅስም መሻሬዕ ሻብ ዳንኤል አብርሃ፣ እት መሕበር ወጠን ሸባባት ወደረሰ ኤረትርያ ፈርዕ አቅሊም ጋሽ በርካ እስክ እላ 85 አዋልድ አንሳት ለልትረከቦቶም 300 ሻብ ምህነት ነጃረት ወሕዳደት፣ መዲድ ክጡጥ ካህረበት ወጣቀት ጸሓይ፣ ጀላል ጭገር፣ መዲድ ዐነድር ማይ፣ ተዋብ ንህብ ወአሳስያይ አዳለዮት ክቱብ ወስወር ተእሂል ክምሰል ነስአው ሸርሐ። እት ሙዲርያት ሻምብቆ፣ ፎርቶ ሳዋ፣ ሃይኮታ፣ ባረንቱ፣ አቁርደት፣ ስነይ ወሎጋ ዐንሰበ ለልትረከቦ እብ ምህነት ተእሂል ለነስአው ሸባባት ዝያድ 660,000 ናቅፋ ለልትዋገም አላት ወአማል ሰዳይት ክምሰል ገአት እሎም ለአሸርሐ ሻብ ዳንኤል፣ መትመዳድ ናይለ በርናምጅ እት ሙዲርያት ገሉጅ፣ መልቂ፣ ጋሽ ለዓል ወጎኘ እግል አርሐቦቱ ወለተእሂል እግል ልተላሌ ስታት ጽቡጥ እሉ ክምሰል ሀላመ አፍሀማ። መስኡል መትነዛም ወስያሰት መሕበር ወጠን ሸባባት ወደረሰ ኤረትርያ አቅሊም ጋሽ በርካ ሻብ ማሪቆስ ግርማጽዮን እብ ተረቱ፣ ሸባባት ክሱት እግሎም ለሀላ አብካት ሰልፈት እት መዓል እግል ለአውዕሎ ወዕዳዮም እት ወክዱ እግል ልፍደው እት ለአትፋቅድ፣ እዳረት ወብዕድ አጅህዘት ሕኩመት እት አትናያት ወአርድየት ሽቁል እግል ለአጥፍሖ እግሎም እግል ልትሳደው ትላከ። እተ መናሰበት እብ ጀላል ጭገር ተእሂል ለነስአያ ሰማን አዋልድ አንሳት ናይ ኖሰን ሩከስ እግል ለአፍግራ ሰዳይት አላት ገአት እለን። እት ሙዲርየት ዐረዘ እተ ሐልፈት ከረም እበ ውሒዝ ለከርበ ከጥ መንደፈራ ዐረዘ ማይ ድመ ወምን ዐረዘ እስክ ገደም ደብረ ማንቆርዮስ ለትገይስ ገበይ ረድምየት እበ ኬወ ሰኔት። እተ ሙዲርየት መስኡል ለመታብዐት ደገጊት ወመሻሬዕ አሰይድ ዑቅባይ አማኑኤል እግል ኤሪና እት ለሀበየ ሐብሬ፣ ለመቅደረት ስካን ለሰርገለት ሽቅል እብ ዓመት 47 ኪሎ ሜትር ክምሰልቱ ሸርሐ። እምበል እሊ ሸዐብ ሰለስ እዳራት ደዋይሕ መዲነት ማይ ምኔ ምን ስጋድ ምሻን አድጊ ዲብ መዲነት ማይ ድመ ለተአቴ ካርበት ለዐለት 10 ኪሎ ሜትር ላሪመ ገበይ ክምሰል አስነው ለበጽሐተን ሐብሬ እብ ተውሳክ ተአፍህም። ሙሽተረከት ሐድ ቅድረቶም ከድሞ ክምሰል ህለው እንደ ሐበረው፣ እት ከጥ መንደፈራ ዐረዘ ሐል አሳሲ እግል ልምጸእ እንደ አንበተ ለአትካረመ ወራታት አስነዮት ለልተላሌ እቡ አግቡይ እግል ልትባሰር ትፋነው። ዶር አዋልድ አንሳት እት በርናምጅ ዐማር እግል አደቀቦት ወመትነፍዖት እተ ልትበነ ከደማት እጅትማዕየት እግል ዐበዮት መትነዛም እግል ሊዚድ ክምሰል ወጅብ፣ ሙዲርየት ሎጋ ዐንሰበ ምስል ደረሰት ለገአ ህድግ ሸርሐ። መስኡለት መሕበር ወጠን አዋልድ አንሳት ኤረትርያ እተ ሙዲርየት አሰይደ ጽገወይኒ ገብረስላሴ እተ ሀበተ ሐብሬ፣ ዶር አዋልድ አንሳት እት በርናምጅ ዐማር እግል አደቀቦት ወእት መጃል እቅትሳድ ተቅይር እግል አምጽኦት እበ ገብእ ለሀለ ጅህድ እተ ሙዲርየት ለለአትናይት ሄራር ክምሰል ሰጀለ ሐበረት። እታ እንዴ ትሌት አስክ እላ ጅህድ ትሩድ ለለአትሐዝዮም ዐዋዲ ዴራይ ሰበት ህላ፣ ለሰጀለ ዐውቴታት እቡ እንዴ ኢንሰክብ እግል ንክደም እት ሸሬሕ፣ ሸባባት አዋልድ አንሳት ፈዛዐተን እንዴ ዜደ ድድ ዐዋዲ ዴራይ ጅህደን እግል ለአተላልያ አፍሀመት። ደረሰ እብ ተረተን፣ እብ መሕበር ወጠን አዋልድ አንሳት ኤረትርያ ለገብአት ፋዝዖት ወመሓደራት ትወቀሎት ፈዛዐት ዶር ዐቢ ክምሰል ቡ እት ልሸረሕ አው ትሸርሐ፣ መትነዛም መሕበር እግል አደቀቦት ዶረን እግል ለአግድያም ክምሰልቱ አከደየ። እሊ ልታበ ጸንሐኩም አክባር ቀበት ዐድ ቱ ለዐለ ሐቆለ መትዐደይት፣ እብ አክባር ካርጅ ንምጸኩም ቱ ምስልነ ጽንሑ። ነርሕብ ብኩም ድግማን። እቅትሳድ አፍሪካ ሰነት 2017 እብ 2.6 ምእታይት ክምሰል ዜዳ ድንያይት ባንከት ተቅሪራ ሻርሐት ህሌት። እሊ አው እላ ዐቦት እላ ምስል ናይ ሰነት 2016 ልትርኤ አው ትትርኤ ህሌት፣ እብ 5 ምእታይት ክምሰል ዜዳ ለሸርሐት ድንያይት ባንከት እታ ትመጽእ ሰነት ለሔሳ ፍገሪት እግል ትስጅል ክምሰል ቀድር ወግም ሀበት። ሰነት 2018 ግብለት አፍሪካ፣ ናይጄርያ፣ አንጎላ ወጋና ለሔሰ ሄራር እቅትሳድ እግል ልሰጅለ ክም ቀድረያቱ ልሸረሕ ለዐላ። እት አፍሪካ ለአሳዋ ሄራር እቅትሳድ እግል ልሰጀል ድወል አፍሪካ እብ መቅርሕ እግል ልሽቀያ ክም ወጅበን ምእምረት ናይለ መጃል ለሐብሮ። ሩስያ እት ሱርያ ሳብት መዐስከር ዐስከርየት ቅወት በሐር እግል ትብኔ ለወራት ረስሚ ክምሰል አንበተታ፣ ውዛረት ድፋዕ ናይለ ዐድ እት ዮም 26 ዲሰምበር እተ አፍገረቱ ሸሬሕ አትአመረት። እብ አሳስ ወካለት አክባር ሩስያ ለእት እስትንበሮት ናይላ ሰነት እላ እት ፍንጌ ሕኩመት ሩስያ ወሱርያ ለትበጽሐ እትፋቅያት እብ መጅልስ ሩስያ መሳደቀት ክምሰል ገአት ቱ፣ ውዛረት ድፋዕ ሩስያ እት ጠርጡስ ለልትረከብ መዐስከር ቅዋት በሐር ዐስከርየተ እተ ሳብት መዐስከር ዐስከርየተ እግል ትበድሉ ክምሰልታ ሸርሐ። እተ ፍንጌ ክልኢተን ለሕኩማት እብ አሳስ ለትበጽሐ እትፋቅያት ሩስያ እጃዘት ካምለት መትነፍዖት ማያይ ክፈል ሱርያ እግል ልትሀየበ ክምሰልቱ ልሸርሕ ሀላ። እትፋቅያት እግል ለመጽእ 49 ሰነት ለትከድም እግል ትግባእ ለአሰምሕ ክምሰልታመ ህይ ሕቡር ሀላ። እብላ ብጽሕት ለህሌት እትፋቅየት ሩስያ እግላት ሱርያ እግል ሕኩመት በሻር አልአሰድ ሰዴ ተአጀርዩ ለዐለት ህጁማት ጣይራት ሐርብ እግል ትትነፋሕ አው መዐስከር ጀው አልሕመይሚ ክፈል ናይላ ትበጽሐት እትፋቅየት ሰበት ቱ፣ ሩስያ እት መንጠቀት ምግባይ ምፍጋር ጸሓይ ወምግባይ በሐር ሀለዮት ዐስከርየት እብ ቀሊሉ ክምሰል ኢልትርኤ ልትሐበር ሀላ። ቻይና፣ አፍጋኒስታን ወፓኪስታን ዕላቀተን እግል አደቀቦት ትፋህመያ። እሊ እት ዮም 26 ዲሰምበር ለትበጽሐት እትፋቅየት ውዘራእ ካርጅየት ናይ ስልሲተን ለድወል እት ቻይና መዲነት ቤጂንግ እተ ወደያሁ ህድግ ቱ። ለድወል እትለ አወለይት ደውረት ናይለ ህድግ ዕላቀተን እት መጃላት ስያሰት፣ እቅትሳድ ወአምን እግል ልጠወራ ክምሰል ሸቅያ ፍሁማት ህለያ። እት ንዳል ድድ እርሃብ እግል ልሳደያ ክምሰልቱ ለሸርሐያ ለድወል እብ ተውሳክ ናይ ውቁላም ሰብ መዝ ህድግ እግል ሊደያ ክምሰልቱ ለሐብራ ህለያ። ከሓይሳም ወሓይሳት ኤፈ ቴሌቪዝዮን ኤረትርያ ለግለ ሰዓት ለዱሉይ ለዐለ አክባር እትለ ታም ሀላ። ምስለ ተለ በርናምጃትና ወቅት በኪት ንተምነ እግልኩም። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና መደባት ኣገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ሙሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ፈነወ ኣገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ወሲዱ ኣሎ። በዚ ምኽንያት ሚኒስትሪ ዜና ኣቐዲሙ ብገለ ወገናት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና። ሓድሽ መስመር ፈነወ ኣገልግሎት ቴሌቪዥን ኤርትራ፣ ድምፂ ሓፋሽ ኤርትራ፣ ሬድዮ ዛራን ሬድዮ ኑማን ኣብ ኣራብሳት ጀሚሩ ኣሎ። እዞም ዝስዕቡ ተኸታተልቲ ነዚ ተጠቒሱ ዘሎ ኣሃዛት ብምእታው ንፈነወ ኣራብሳት ኣብ KU ባንድን C ባንድን ክከታተሉ ከም ዝኽእሉ ንሕብር። ኣብ ኤውሮጳ፣ ማእከላይ ምብራቕ፣ ሰሜንን ቀርንን ኣፍሪቃ በዚ ዝስዕብ መስመር ኣራብሳት ባድር 4፣ KU ባንድ 26 ዲግሪ ኢስት፣ ፍሪኮንሲ 11938 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ኣብ ኣህጉር ኣፍሪቃ ብምሉኡ በዚ ዝስዕብ መስመር ኣራብሳት 5 C፣ C ባንድ 20 ዲግሪ ኢስት፣ ፍሪኮንሲ 3884 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ሚኒስትሪ ዜና።